ປະເທດທີ່ເປັນປະເທດໄດ້ຫັ້ນນະ. ລົດໄຟຟ້າຈີນປິດຕົວລົງຫຼາຍແລ້ວ ຫຼາຍບໍລິສັດແລ້ວລຸງ. ກໍປິດແລ້ວ ມັນບໍ່ໄດ້ກຳໄລ ມັນບໍ່ໄດ້ກຳໄລ ເຮົາກໍເວົ້າເລີຍດີ. ຖ້າລາວແດງນີ້ກໍຊິຕາຍ ຄັນເຂົາປິດຕົວລົງນີ້ ຕ້ອງໄດ້ໃຊ້ໜີ້ເຂົາ. ຈັກໜ່ອຍຊິໄດ້ຂາຍເມຍນ້ອຍບັກທອງລຸນນີ້ແຫຼະ. ເອົາເມຍນ້ອຍມັນໄປຂາຍ ມັນຈັ່ງຊິໄດ້ຈ່າຍໜີ້ເຂົາ. ນີ້ ເຫັນແລ້ວບໍ່ຄວາມຈິງ? ອັນນີ້ຄືຄວາມຈິງຂອງໂລກແຫຼະພີ່ນ້ອງ. ແຕ່ຄົນລາວນີ້ດັກດານ ເຂົາຕົວະໃຫ້ພູມໃຈ ພູມໃຈໃນພັກໃນລັດ ພັກລັດເປັນພໍ່ເປັນແມ່. ເຂົາປະບອກແບບນີ້ ພໍ່ແມ່ມຶງເມື່ອໃດ? ບັກສອນໄຊເປັນແກ້ວ ມຶງເປັນລາວ ມັນພໍ່ແມ່ກັນເມື່ອໃດ? ພີ່ນ້ອງກັນເມື່ອໃດ? ໃຫ້ຄິດເບິ່ງ ບັກແກ້ວຄອງປະເທດຄູ່ມື້ນີ້ເວົ້າຫຍັງກໍບໍ່ໄດ້. ປະເທດຫວຽດນາມເຂົາປ່ຽນໄປ ແຕ່ໂຕເອງປ່ຽນບໍ່ໄດ້. ທາງວັງວຽງກໍເປັນທາງດ່ວນຂອງຈີນ ເກັບຄ່າຕາມທາງ. ແມ່ນແລ້ວ ເກັບໂທລ ເກັບຄ່າທາງ ເປັນຂອງຈີນ. ເຫັນແລ້ວບໍ່ພີ່ນ້ອງ? ເຮົາບໍ່ວ່າກັນ ປະເທດໄທເຂົາກໍເກັບຄືກັນ. ທາງໄຮເວໂຕແບບໂຕວາຍນັ້ນ ເຂົາກໍເກັບຄືກັນ. ຂ້າພະເຈົ້າກໍເຄີຍໄປ. ແຕ່ທາງອື່ນໆເຂົາສ້າງນັ້ນນະ ປະເທດໄທນະ ທາງໄປ ຂ້າພະເຈົ້າຂັບເອງເດ້ ໄປເມືອງໄທເດ້. ຈາກໜອງຄາຍອຸດອນ ທາງລຽນຈິດ, ແຖວໂຄລາດ ທາງລຽນຈິດ, ແຖວຊຽງໃໝ່ ຊຽງລາຍ ຂ້າພະເຈົ້າໄປໝົດ ຂັບໄປ ຂັບເບື້ອງຊ້າຍ ຂ້າພະເຈົ້າຂັບເອງ. ທາງສະອາດ ແຕ່ເປັນຕາຢ້ານຢູ່ຊຽງໃໝ່. ຕອນລົງພູນີ້ເປັນຕາຢ້ານຊຽງໃໝ່. ລົດກໍລົດບໍ່ໄດ້ມາດຕະຖານປານໃດເນາະ ລົດນ້ອຍ. ເປັນຕາຢ້ານຢູ່ ແຕ່ກໍບໍ່ເປັນຫຍັງ. ຂ້າພະເຈົ້າກໍໃສ່ເກຍສອງເດ້ ລົງເດ້ ມັນກໍອູ້ລົງແຫຼະ. ກໍໄປໝົດນັ້ນແຫຼະພີ່ນ້ອງ. ເມຍນ້ອຍບັກທອງຫຼໍ່ກໍຄືລູກໃພ້ມັນເອງ ວ່າຊັ້ນ ລຸງໂພວ່າ. ນີ້ແຫຼະພີ່ນ້ອງເອີຍ ຕື່ນຊະເດີລູກຫຼານເອີຍ ຕື່ນຊະເດີ. ພາກັນຕື່ນ. ລູກຫຼານທີ່ເຂົ້າມາຟັງນີ້ ແຊກັນໄປ ຜູ້ລະແຊສອງແຊ ບອກຕໍ່ໆກັນໄປ ປາກຕໍ່ປາກ ຫູຕໍ່ຫູ ເຂົ້າມາປ້ອນຂໍ້ມູນກັນຢູ່ນີ້. ຂອບໃຈນຳລູກຫຼານທຸກຄົນ. ລະດັບຜູ້ຟັງຜູ້ຊົມເພີ່ມຂຶ້ນ. ພໍດີເດືອນນີ້ເຖິງ 400,000 ວິວແລ້ວພີ່ນ້ອງ. ເອົາໃຫ້ມັນຮອດລ້ານວິວເດີພີ່ນ້ອງເດີ. ເອົາໃຫ້ມັນຮອດລ້ານວິວຕໍ່ 28 ມື້ເດີ. 28 ມື້ໄດ້ 400,000 ວິວແລ້ວ. ເອົາລ້ານວິວພີ່ນ້ອງ. ເປົ້າໝາຍຄືລ້ານວິວ. ດຽວນີ້ເມັມເບີໄດ້ 20,000 ກວ່າແລ້ວ. ເອົາ ເພີ່ມຂຶ້ນໃຫ້ມັນໄດ້ເຖິງແສນເດີພີ່ນ້ອງເດີ. ພີ່ນ້ອງຄົນໄທ ພີ່ນ້ອງຄົນລາວ ຮ່ວມໃຈກັນເພື່ອປະຊາທິປະໄຕ. ສິ່ງທີ່ໄມ່ໄດ້ເຄີຍໄດ້ຍິນ ສິ່ງທີ່ໄມ່ເຄີຍໄດ້ຮູ້ ລຸງສົນທະລາຈະຄ່ອຍແງະອອກມາໃຫ້ ຈະເປີດທີລະເລັກທີລະນ້ອຍ ທີລະນ້ອຍ ທີລະນ້ອຍອອກມາໃຫ້ນະ. ຄວາມຈິງຈະໄດ້ຮູ້. ພວກລາວແດງຫຼອກລວງ ດຽວນີ້ໄປເປັນຂ້ອຍຈີນ. ຖ້າຈີນລົ້ມສະຫຼາຍ ລາວແດງກໍລົ້ມສະຫຼາຍພີ່ນ້ອງ. ຖ້າຈີນຕາຍ ລາວແດງກໍຕາຍ. ຖ້າຈີນເປັນຫວັດ ລາວແດງເປັນໄຂ້. ຖ້າຈີນເປັນໃບ້ ລາວແດງເປັນກືກ ພີ່ນ້ອງ. ໃຫ້ເອົາແທ້ແມ້ ທຸກຢ່າງເປັນຂອງຈີນໝົດ. ເອົາ ພີ່ນ້ອງລວມໃຈກັນ ພີ່ນ້ອງລາວອາເມລິກາ ພີ່ນ້ອງລາວຝຣັ່ງເສດ ພີ່ນ້ອງລາວການາດາ. ສະບາຍດີປີດາ ສະຫວັດດີປີດາ ປີດາຄັບ. ຂອບໃຈພີ່ນ້ອງຄົນໄທເຂົ້າມາເຍີະໆ. ບາງທີຊ່ອງໄທເຮົາພູດ ໃນຊ່ອງຄົນໄທພູດ ອາດຈະພູດໄມ່ໄດ້ໝົດ ແຕ່ສູ້ຄົນລາວພູດນີ້ ຖາມອະໄລມາຈະບອກ. ແຕ່ຫ້າມຢ່າງດຽວ ຫ້າມໄປແຕະມາດຕາ 112 ແຄ່ນັ້ນ. ຊ່ອງນີ້ໄມ່ພູດເລື່ອງມາດຕາ 112 ນະ ຫ້າມໄວ້. ຈະບອກໃຫ້ ໃຄທຳກໍຮັບຜິດຊອບເອງ. ເລື່ອງອື່ນພູດໄດ້ໝົດ ພູດໄດ້ໝົດ. ສັກດິນາລາວແດງໃນຕອນນີ້ ເປັນຂີ້ຂ້າທາດຂອງຄອມມິວນິດຮ່າໂນ້ຍ ແລະ ປັກກິ່ງແລ້ວ. ຊື້ລົດຫຼູມາແຂ່ງ ບໍ່ຮູ້ຮ້ອນບໍ່ຮູ້ໜາວ ເພາະຕົວເອງຂີ້ໂລບ ຂີ້ລັກ ຂີ້ສໍ້ ຂີ້ໂກງ ຍາລຸງໂພ. ອວດ ບໍ່ມີບ່ອນອວດ ໄຮເວບໍ່ມີຫຼາຍ ເລີຍເອົາຂ້າມໄປໜອງຄາຍ ອຸດອນ ໄປອວດວ່າລົດຫຼູ. ຂ້າພະເຈົ້າໄປເຫັນ ເພິ່ນໄປຈ້າງຄົນລ້າງລົດໃຫ້ເພິ່ນ ລູບໄລ້ ລູບໄລ້ ເຈົ້າຂອງເພິ່ນລູບໄລ້. ຂ້າພະເຈົ້າອົດຫົວອຶກໆໆ ໂອ້ຍ ໃນການາດາ ອາເມລິກາ ກູມີກວ່າມຶງ ບັກຜີປອບມຶງເອີຍ ບັກຜີຕາກຊາກໄຮ້. ລົດຫຼູຂອງເພິ່ນກໍລົດເກົ່າກໍມີ ເພິ່ນມາເສີມເອົາພີ່ນ້ອງ ມາຍ້ອມແມວເອົາກໍມີພີ່ນ້ອງ. ບັດຖາມວ່າ ໂອ້ຍ ໄປດອງດຽວນີ້ໃສ່ 10000 ດອນພຸ້ນໃດ໋ ເພິ່ນວ່າ. ຂ້າພະເຈົ້າຖາມວ່າ ເພິ່ນໄປດອງເພິ່ນໃສ່ 10000 ດອນ ຖາມວ່າເງິນເດືອນມຶງເທົ່າໃດ? ຂ້າພະເຈົ້າເດ້ ເງິນເດືອນເທົ່າໃດ? ໂຕນັ້ນຢ່າອວດນະ ເງິນເດືອນເທົ່າໃດ? ຕອບບໍ່ໄດ້ເດ້ ຖາມວ່າເງິນເດືອນເທົ່າໃດ? ເຮັດຫຍັງຈະມີເງິນຫຼາຍແທ້? ຄ້າຢາບ້າ ຄ້າປະເວນີ ຄ້າມະນຸດ ຄ້າຂອງເຖື່ອນນະ ມັນສະແດງວ່າມັນເປັນໂຈນຊັ້ນຕົວະ. ມັນສະຫງ່າງາມບ່ອນໃດ? ມັນຖືກຕ້ອງຢູ່ບ່ອນໃດລະ ເບິ່ງແດ່ແມ້. ມັນວ່າບໍ່ມີແຜ່ນດິນຢູ່ ປາດຕິໂທ ພີ່ນ້ອງ ກວ້າງໃຫຍ່ໄພສານໃນໂລກນີ້. ມີແຕ່ຫວ່າງຕົ້ນເດືອນຫັ້ນ ໄປຢູ່ກາງທະເລ ບໍ່ມີແຜ່ນດິນຢູ່ 2 ອາທິດ ອັນໜຶ່ງ ທິດໜຶ່ງ ໄປຢູ່ກາງທະເລອັນນັ້ນນະ. ແຕ່ວ່າຢູ່ໃນເຮືອຄຣູສ ກວ້າງໃຫຍ່ໄພສານ ເມືອງລອຍນ້ຳ ຄົນບໍ່ມີແຜ່ນດິນຢູ່ເດ້ຫັ້ນນະ ໄປຂີ່ເຮືອ ເມືອງລອຍນ້ຳ 10,000 ຄົນໄປຢູ່ໃນເຮືອລຳນັ້ນ 1 ອາທິດ ອັນນັ້ນບໍ່ມີແຜ່ນດິນຢູ່ຕອນນັ້ນແຫຼະ. ນອກຈາກນັ້ນແລ້ວ ໂອ້ຍ ພີ່ນ້ອງເອີຍ ບໍ່ອຶດແຜ່ນດິນຢູ່. ການາດານີ້ກໍກວ້າງໃຫຍ່ໄພສານ ຊິໄປຢູ່ບ່ອນໃດນໍ? ພວກຢາກມານີ້ພໍຮ້ອງພໍໄຫ້ ເພາະວ່າມັນສະບາຍຢູ່ນີ້ນະ ຕີລັງກາກິນ ຕີລັງກາເວົ້າ. ຢາກກິນກໍຈົນບໍ່ຢາກເນາະ ແມ່ນບໍ່ນ້ອງທະນະພອນ ທ່ານອາມິໂກະ ນ້ອງ USA ຢາກຈົນບໍ່ຢາກ. ຢູ່ນີ້ວ່າຊິກິນຫຍັງ ຊິເຮັດຫຍັງກິນຢູ່ນີ້ນະ. ຢູ່ບ້ານເຮົານີ້ຊິກິນຫຍັງນໍ ມັນບໍ່ມີແນວກິນ. ຢາກກິນໄກ່ ຢາກໄປຂ້າໄກ່ກໍເສຍດາຍມັນ ຢາກຂ້າໝູກໍເສຍດາຍມັນ. ຄັນຊິໄປຊື້ ພັດເອົາເງິນໄວ້ໄປໂຮງໝໍ ເອົາເງິນໄວ້ໄປໂຮງຮຽນໃຫ້ລູກ ເງິນເດືອນກໍໄດ້ 2-3 ລ້ານ. ຂ້າພະເຈົ້າຖາມໝົດແລ້ວ ຖາມໝົດແລ້ວ. ດັ່ງນັ້ນຢູ່ບ້ານເຮົານີ້ນະ ຜູ້ໃດເຈັບຜູ້ໃດເປັນກໍ ລຸງ ເວົ້າຄວາມຈິງພີ່ນ້ອງເອີຍ ມັນເປັນແບບນັ້ນ. ມັນທຸກມັນຍາກຍ້ອນຫຍັງ? ຍ້ອນພັກ ຍ້ອນລັດ ນະໂຍບາຍການຄ້າ ເສດຖະກິດການເມືອງບໍ່ດີ ການປົກຄອງບໍ່ດີ ລະບົບການປົກຄອງບໍ່ດີ. ຫວຽດນາມຊິມັກເວົ້າວ່າລາວເປັນຜູ້ແທນບໍ່ໄດ້ ຖ້າເປັນບໍ່ໄດ້ໃຫ້ຫວຽດນາມຈະເປັນຜູ້ແທນເອງ, ແຕ່ປະຊາຊົນລາວເຮົາບໍ່ຍອມໃຫ້ມັນນັ້ນ ເຮັດເຂົາເລີຍຫາກກວດການເມືອງໃຫ້ເກີດຂຶ້ນ. ເອົ້າ ມັນຄິດວ່າມັນຄວບຄຸມໄດ້ລະເດ້. ບັກຫວຽດນາມມາແຊກແຊງ ອັນຍິງກະບານຫົວມັນໂລດ ພີ່ນ້ອງ ບໍ່ໄດ້ສົນໃຈ. ບໍ່ຕ້ອງສົນໃຈພີ່ນ້ອງ ເຮົາບໍ່ໄດ້ອີ່ພໍ່ອີ່ແມ່ເຮົາລະ ພວກນີ້ນະ. ຕອນນີ້ຈີນລຸກອິນໂດຈີນແຮງຢ່າງໜັກໜ່ວງ ທຳໃຫ້ລາວ ໄທ ຂະເໝນ ລວມຫົວກັນ ພະມ້າຖືກຈີນແຊກແຊງທາງການເມືອງ ເສດຖະກິດ. ກໍແມ່ນແຫຼະ ກໍເວົ້າແລ້ວເດ້ ລຸງບອກແຕ່ດົນແລ້ວ. ດຽວມັນຈະຍ່ວຍຂະເໝນກັບໄທຕີກັນ, ດຽວມັນຈະຍ່ວຍລາວກັບໄທຕີກັນ, ດຽວມັນຈະຍ່ວຍພະມ້າກັບໄທຕີກັນ. ມັນຍົວະ ເພາະວ່າມັນຈະໄດ້ແຊກແຊງເຂົ້າມາ. ວິທີແກ້ມັນງ່າຍໆ ຢາແກ້ ພີ່ນ້ອງຄົນໄທເອີຍ, ຢາແກ້ມັນນະ ເຊີນອາເມລິກາມາຕັ້ງຖານທັບຢູ່ໃນໄທລະ ບັກຈີນໄຫ້ໂລດ ໄຫ້ໂລດລະ ບັກສີຈິ້ນຜິງໄຫ້ໂລດ. ແຕ່ວ່າສົງໄສບໍ່ກ້າ ເພາະຢ້ານບັກເຖົ້າ ຢ້ານບັກຕາຕີບ. ບັກຕາຕີບມັນປາກດັງເດ້ ບັກຕາຕີບອັນນີ້ນະ. ໂອ້ຍ ບັກຕາຕີບປາກດັງ ຟາດປາກມັນເດີພີ່ນ້ອງເດີ ບັກຕາຕີບປາກດັງນັ້ນນະ. ມັນຮ້ອງວາກໆ ຄັນອາເມລິກາມາຕັ້ງຖານທັບໃນໄທ ປະເທດໄທໝັ້ນຄົງແນ່ນອນ ມີເງິນເຍອະແນ່ນອນ. ທະຫານອາເມລິກາຈ່າຍເຍອະ ຈະໄປກົວທຳໄມ? ທະຫານອາເມລິກາ ແລະ ຍີ່ປຸ່ນ ບໍ່ເຫັນມີບັນຫາອະໄລ. ແມ່ນບໍ່ລະ? ທະຫານອາເມລິກາຕັ້ງຖານທັບຍີ່ປຸ່ນ ມີບັນຫາອະໄລລະ? ຮູ້ຈັກໄໝ? ສ້າງຄວາມວຸ່ນວາຍທຸກມື້ທຸກວັນນັ້ນແຫຼະ ບັກຕາຕີບ. ນີ້ ແມ່ນ ນ້ອງທະນະພອນ ແມ່ນ. ແລ້ວຖານທັບອາເມລິກາ ແລະ ຍີ່ປຸ່ນ ມັນມີບັນຫາອະໄລລະ? ໃນເກົາຫຼີໃຕ້ລະ ມີບັນຫາອະໄລລະ? ຕໍ່ໄປຖານທັບອາເມລິກາຕັ້ງໃນຫວຽດນາມ ຈະມີບັນຫາໄໝ? ນະ ມີບັນຫາໄໝລະ? ນີ້ ຟັງດີໆ ພີ່ນ້ອງ, ຈັກໜ້ອຍຊິມີຖານທັບອາເມລິກາຕັ້ງໃນຫວຽດນາມ. ຖ້າຈັດການກັບຈີນມີແນ່ນອນ. ນັ້ນລະພີ່ນ້ອງເອີຍ, ຕ້ອງເຂົ້າໃຈວ່າ ເວລາມັນຈະມາຮອດແລ້ວນະ, ໃກ້ເຂົ້າມາທຸກທີ. ສຳລັບຣັດເຊຍໃນມື້ນີ້ເນາະ, ຣັດເຊຍຕອນນີ້ ເຢຍລະມັນເອົາແນ່. ເຟເດຣິກ ເມີດ ບອກວ່າ ນ້ອງເຊເລັນກີ້ ນ້ອງກີ້ ໄມ່ຕ້ອງຫ່ວງ, ບໍ່ຕ້ອງຫ່ວງເດີກີ້ເດີ, ເຮົາໄປຕັ້ງໂຮງງານນຳກັນ ຢູ່ກຸງຄຽບ, ຕັ້ງໂຮງງານຜະລິດອາວຸດທຸກຊະນິດ. ໄມ່ຕ້ອງເອົາທໍຣັສ ມັນເກົ່າແລ້ວ, ເອົາທໍຣັສໃໝ່, ສ້າງໃໝ່, ຜະລິດທຸກວັນທຸກວັນ, ຍົກໂຮງງານໄປຕັ້ງໃນຢູເຄຣນເລີຍ. ເປັນອາວຸດຂອງຢູເຄຣນ, ມືຂອງຢູເຄຣນສ້າງຂຶ້ນມາ. ຕອນນີ້ຢູເຄຣນປັບຕົວເອງ, ອັບເກຣດຕົວເອງຂຶ້ນມາທັນສະໄໝ, ໂດຣນເປັນໝື່ນໆ ເປັນລ້ານໆລຳ. ເຫັນບໍ່ລະ? ເອົາລົດໂຕໂຍຕ້າ ລະດັບບັກແລນຄຣູເຊີ ລະດັບບັກ ໂອ້ ແນວແຮງໆ ແນວທີ່ມັນບືນ ອັນນັ້ນ ລົດແຮງໆ ເອົາມາເປັນລົດພະຍາບານ, ເອົາມາເປັນລົດຂົນສົ່ງ, ເອົາມາເປັນລົດຕິດປືນກົນ ເຂົ້າສູ່ສະໜາມ. ບັກຣັດເຊຍເອົາຫຍັງ? ເອົາລໍ້ເອົາມ້າ, ເອົາລົດມໍເຕີໄຊແກ່ໄປ ບໍ່ມີ, ຫາບໄປ. ສົມເພດເວທະນາທະຫານຣັດເຊຍ, ແຕ່ທະຫານຢູເຄຣນນີ້ໃຊ້ລົດແລນຄຣູເຊີພຸ້ນ ມາຂົນທະຫານ, ມາຂົນອາວຸດ, ມາເຂົ້າສະໜາມ, ມາລຳລຽງອາຫານການກິນ. ເປັນ 4x4 ພຸ້ນ. ແມ່ນ ໃໝ່ໆ ອອກຈາກຫ້າງປັບ ເລື່ອນປ່ຽນໃໝ່ເບິດ, ເອົາແຕ່ເຄື່ອງຈັກກັບຕີນກັບລໍ້, ຫົວກໍປ່ຽນ, ຝາກະໂປງກໍປ່ຽນ, ຕູ້ກໍປ່ຽນ, ເປັນກັນກະສຸນເບິດ. ເຫັນບໍ່ລະ? ເປັນລົດກັນກະສຸນ. ນີ້ ສົ່ງໃຫ້ທະຫານ, ສົ່ງໃຫ້ແນວລົບ. ອາວຸດກໍຜະລິດໄດ້ທຸກຢ່າງ, ຮາປູນ, ຕອກປີໂດ ສ້າງຂຶ້ນມາ. ສະບາຍດີໂຍມ. ດັ່ງນັ້ນ ເຊເລັນສກີໄດ້ການຊ່ວຍເຫຼືອຈາກເຢຍລະມັນເຕັມທີ່ ເຕັມຮ້ອຍ. ຝຣັ່ງເສດກໍໄມ່ໃຊ່ຍ່ອຍ, ອັງກິດກໍບໍ່ໃຊ່ຍ່ອຍ. ພີ່ກາວ່າຢ່າງໃດ? ພີ່ກາກໍເອົາໄຮມາມາໃຫ້, ເອົາເຈວາລິນມາໃຫ້ເໝືອນເດີມ, ຍັງໄມ່ຕັດ, ຍັງໃຫ້. ແລະປຽບທຽບ ຮັດ 21 ຮັດ 24 ເຂົາຮ້ອງວ່າແກຣດ ແກຣດ ແກຣດຂອງຣັດເຊຍນັ້ນ ຍິງຈວດ ຈວດ ຈວດ ຈວດໄປ ປິດຫູປິດຕາ ຈັກຍິງໄປໃສລະ ຍິງໄປ ຖືກໃສກໍແລ້ວແຕ່ ຟາດໄປ ບໍ່ໄດ້ມີຄຸນນະພາບ. ແຕ່ອ້າຍໄຮມານີ້ຈ້ອງດູຄັກໆ. ໂດຣນຢູເຄຣນລາຍງານມາແລ້ວ ຢູ່ຈຸດນັ້ນ.